ພີ່ນ້ອງເຮົາຕ້ອງເຂົ້າໃຈວ່າ ພວກທີ່ວ່າເປັນຜະເດັດການນັ້ນນະ ລາວແດງ ແກວແດງ ຂະເໝນແດງ ແມ່ນເປັນປໍລະປັກຕໍ່ປະຊາທິປະໄຕ, ເປັນປໍລະປັກຕໍ່ມະນຸດສະທຳໃດ໋ພີ່ນ້ອງ. ເຮົາຕ້ອງເຂົ້າໃຈຄວາມເປັນຈິງເດ້. ຖາມວ່າຄົນຄົນໜຶ່ງແມ່ນໃຜຢາກໜີຈາກຊາດຈາກແຜ່ນດິນໂຕເອງ? ແມ່ນໃຜຢາກຖືກກົດຂີ່ຂົ່ມເຫງ? ຖາມແດ່. ມະນຸດທຸກຄົນບໍ່ຕ້ອງການ, ຈະຢູ່ໃສກໍແລ້ວແຕ່ ຢູ່ໃນຢູ່ນອກ, ຕ້ອງການເສລີພາບ, ຕ້ອງການປະຊາທິປະໄຕ, ຕ້ອງການຄວາມຊ່ວຍເຫຼືອ, ຕ້ອງການຄວາມເອັນດູກຸນາເຫັນໃຈ. ນີ້ ອ້າຍເຫັນຈີນມັນແຕ້ມປະຫຼັງ ຊິສ້າງວຽງຈັນໃໝ່ບໍ? ມັນເຮັດເບິດ ເພາະວ່າມັນຊິສ້າງເປັນເມືອງມັນ, ມັນຊິຍຶດຄອງ, ມັນຊິເອົາເບິດ. ເຖິງມັນບໍ່ຢູ່ກໍຕາມ, ມັນຈະສ້າງຂຶ້ນມາເປັນເມືອງຂອງມັນ, ເປັນອຳນາດຂອງມັນ, ເປັນອິດທິພົນຂອງມັນ. ດັ່ງນັ້ນ ເລື່ອງເອເຊຍປາຊີຟິກ ທີ່ປີດ ເຮັກເຊັດ ໄປປະຊຸມຢູ່ສິງກະໂປ, ໄປປະຊຸມຢູ່ອິນໂດເນເຊຍນີ້, ໄປປະຊຸມມາເລເຊຍນີ້, ເຂົາໄປພົບກັນແລ້ວ. ປະເທດແຖບນັ້ນຕ້ອງສິລາໂລບ, ຕ້ອງຍອມ. ເຂົາຕຽມການໃສ່ 2007 ພີ່ນ້ອງ. ໃຫ້ເບິ່ງເອົາເທົ່ານັ້ນເດີ. ອັນນີ້ຄືຄຳສຸດທ້າຍຂອງອາເມລິກາ. ຈະແມ່ນລັດໃດ, ຈະແມ່ນລະບອບໃດ, ຈະແມ່ນພັກໃດກະຢ່າ, ເອເຊຍປາຊີຟິກແມ່ນສຳຄັນ. PPSB ວ່າຈັ່ງໃດ? ຊາຍແດນລາວໄທບ້ານ ຫຼົ່ມເກົ້າເປັນແຜ່ນດິນຕິດກັນ ຫຼືແມ່ນ້ຳໂຂງກັ້ນຄັບ? ແຜ່ນດິນຝັ່ງນັ້ນ ໄຊຍະບູລີເປັນຝັ່ງລາວເດີ. ຊາຍແດນລາວບໍ່ມີນ້ຳຂອງກັ້ນໃນເຂດນັ້ນ, ບໍ່ແມ່ນນ້ຳຂອງກັ້ນໃດ. ຄົນໄທຕ້ອງເຂົ້າໃຈວ່າໄຊຍະບູລີ, ຈຳປາສັກ ມີດິນລາວຢູ່ຝັ່ງແມ່ນ້ຳຂອງເບື້ອງນັ້ນເນາະ. ນ້ຳຂອງບໍ່ໄດ້ໄຫຼ ບໍ່ໄດ້ເປັນຊາຍແດນ, ນ້ຳຂອງເປັນຊາຍແດນລົງມາໃຕ້ພີ້, ຈາກໄຊຍະບູລີລົງມາຫາວຽງຈັນ, ໄປຮອດຈຳປາສັກ ກະຂ້າມໄປຝັ່ງນັ້ນ ມີດິນລາວຢູ່ຈຳປາສັກນະ. ອັນນີ້ບອກໃຫ້ເຂົ້າໃຈວ່າ ສອງແຂວງຢູ່ຟາກແມ່ນ້ຳຂອງເບື້ອງນັ້ນເປັນດິນລາວເດີ. ຄົນໄທຕ້ອງເຂົ້າໃຈ ບໍ່ໄປຫຼົງໃດ. ອໍ ຄັບຜົມ ຄົນໄທອາດຈະໄມ່ຮູ້ ບາງຄົນກໍໄມ່ຮູ້ເນາະ ພວກເກີດໃໝ່ໃຫຍ່ລຸ້ນກໍໄມ່ຮູ້. ດັ່ງນັ້ນ ໄຊຍະບູລີຢູ່ຝັ່ງແມ່ນ້ຳຂອງເບື້ອງນັ້ນ, ນ້ຳຂອງໄຫຼຜ່ານກາງເນາະ. ຈຳປາສັກ ນ້ຳຂອງກໍໄຫຼຜ່ານກາງ ຢູ່ດິນເບື້ອງນັ້ນ. ດັ່ງນັ້ນທີ່ອາເມລິກາບອກວ່າ ສອງແຂວງນັ້ນຕ້ອງຍຶດເອົາເພື່ອເປັນທີ່ໝັ້ນ, ແຕ່ລັດຖະບານສຸວັນນະພູມາບໍ່ຟັງ, ອາເມລິກາກໍບອກແລ້ວ. ແມ່ນ ປະເທດນ້ອຍເຮົາເສຍປຽບ, ທຸກດອນແມ່ນ້ຳໂຂງເປັນຂອງລາວ. ແມ່ນ ທຸກດອນແມ່ນ້ຳຂອງເປັນຂອງລາວ, ອັນນັ້ນແມ່ນ. ດອນປາແດກ, ຫາດດອນຈັນ ເປັນຂອງລາວເບິດແຫຼະ, ດອນຊຽງຊູ້, ດອນໂດນເນາະ, ແຕ່ລະດອນ ແຕ່ລະດອນເປັນຂອງລາວ. ເຂດປັນສັນນ້ຳຂອງຝຣັ່ງເສດນັ້ນ ນ້ຳຂຶ້ນພຽງໃດ ດິນລາວຢູ່ພຽງນັ້ນ. ອັນນັ້ນແມ່ນ ນ້ຳລົງພຽງໃດກໍດິນລາວພຽງນັ້ນ, ກໍໝາຍຄວາມວ່າ ເຂົາກໍໄລ່ເອົາໜ້າແລ້ງ, ໜ້າແລ້ງຫັ້ນ ນ້ຳຂອງລົງພຽງໃດ ດິນໄທຢູ່ເບື້ອງນັ້ນ. ແມ່ນແລ້ວ ກໍມີສອງແຂວງນັ້ນແຫຼະ ນ້ຳຂອງຜ່ານ ໄຫຼຜ່ານທາງກາງນັ້ນເນາະ, ມັນເປັນຄວາມຈິງອັນນີ້ນະ. ດັ່ງນັ້ນຕ້ອງໃສ່ໃຈ ແລະ ຕ້ອງເຂົ້າໃຈໃນເລື່ອງນີ້, ລູກຫຼານທຸກຄົນຕ້ອງເຂົ້າໃຈຄວາມເຈັບປວດຂອງຄົນລາວ, ພາສາລາວ, ວັດທະນະທຳລາວ, ປະເພນີລາວ, ຊາດລາວ, ເຊື້ອຊາດລາວ ຢູ່ໃສກໍແລ້ວແຕ່ ຕ້ອງເປັນໜຶ່ງດຽວ ຊ່ອຍກັນເພື່ອເສລີພາບ ແລະ ປະຊາທິປະໄຕ ແລະ ປະສານງານກັບພີ່ນ້ອງຄົນໄທໃຫ້ເຂົ້າໃຈ, ໃຫ້ຮ່ວມມືຕໍ່ຕ້ານລັດທິຄອມມິວນິດຜະເດັດການ. ໃນຕອນນີ້ຜະເດັດການຈີນກຳລັງແຊກແຊງໜັກເດນີ້ນະ, ແຊກແຊງຄວາມຄິດ. ຂ້າພະເຈົ້າໄປຟັງ ໄປຟັງເລື່ອງຕໍ່ຕ້ານຢາເສບຕິດ. ດຽວນີ້ຮັບວ່າ ຫວ້າແດງຈິງໆ ເປັນຜູ້ຜະລິດຢາເສບຕິດ ເປັນຜູ້ກໍ່ເລື່ອງກໍ່ລາວໃນປະເທດນີ້. ສະບາຍດີມາມ່າ ສະບາຍດີນາງມີນາ. ບໍ່ຄຳກໍໝົດແລ້ວ ບໍ່ແຮ່ເຫຼັກກໍໝົດແລ້ວ ວັງວຽງກາສີກໍເອົາໄປໝົດແລ້ວ. ລຸງເອີຍ ອີ່ຕົນລາວເຮົາເດ້ ຄັນອີ່ຕົນລາວເຮົາເດ້ ຕ້ອງເປັນໃຈກັນ ຕ້ອງໜຶ່ງດຽວກັນ ເຂົ້າມາລວມກັນ ຟັງຄຳເວົ້າ ຟັງຄວາມວ່າ ມາລະບາຍກັນໃຫ້ກັນຟັງເນາະ. ອັນນີ້ຕ້ອງເອົາໃຈໃສ່ເບິດທຸກຄົນ ລູກຫຼານທຸກຄົນ ບອກຕໍ່ໆກັນໄປ ປາກຕໍ່ປາກ ຫູຕໍ່ຫູ. ເຮົາຢ່າຊິມານັ່ງຜູ້ດຽວລະວ່າ ເຂົາເອົາໄປໝົດແລ້ວ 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 ໂດຍເຮົາຈະບໍ່ເຮັດຫຍັງ. ຢ່າລືມວ່າຄອນເນັກຊັນຂອງພວກເຮົານັ້ນ ມັນຈະນຳໄປສູ່ມະຫາອຳນາດ ແລະ ມະຫາອຳນາດນັ້ນເຂົາຈະເຮັດອັນໃດອັນໜຶ່ງເພື່ອຕໍ່ຕ້ານຈີນ. ເຂົາກຳລັງຕໍ່ຕ້ານຈີນ, ເຮົາຢູ່ໃນກະແສຕໍ່ຕ້ານກັບຈີນ, ຕໍ່ຕ້ານລັດຖະບານຈີນ, ຕໍ່ຕ້ານຄອມມິວນິດຈີນ. ຄົນລຸ້ນໃໝ່ຕ້ອງໃສ່ໃຈປະຊາທິປະໄຕ, ຕ້ອງໃສ່ໃຈຄວາມຈິງ, ຕ້ອງພາກັນເຂົ້າມາ. ຜູ້ເຖົ້າຜູ້ແກ່ຄືກັນ ຕ້ອງຊັກຊວນລວນຕ້ານລູກຫຼານຕົວເອງເຂົ້າມາ. ເພື່ອຫຍັງ? ເພື່ອເປັນແນວຮ່ວມ. ແລ້ວໃນເມື່ອອາເມລິກາເຂົາຕ້ອງການເດ້, ເຂົາຕ້ອງການສຽງສະໜັບສະໜູນເດ້. ປີຊາວ່າຈັ່ງໃດ? ຖ້າຈີນ ຖ້າໄມ່ມີຜົນປະໂຫຍດ ຄົນຈີນຄົງໄມ່ໃຫ້ລັດຖະບານລາວກູ້ຫຼອກຄັບ. ນັ້ນແຫຼະ. ແຕ່ການກູ້ນັ້ນມັນບໍ່ໄດ້ ຄົນລາວບໍ່ໄດ້ຮັບຜົນປະໂຫຍດເດ້. ຊາດລາວບໍ່ໄດ້ຮັບຜົນປະໂຫຍດໃດ. ການກູ້ມານັ້ນເພື່ອອຳນາດຂອງເຂົາ, ເພື່ອຜົນປະໂຫຍດຂອງຈີນທັງນັ້ນ. ນີ້ແຫຼະ. ເຂົາບໍ່ໄດ້ກູ້ມາຊ່ວຍຄົວເຮືອນຄົວຊານຂອງຄົນເດ້. ດັ່ງນັ້ນ ໃນເມື່ອມັນເກີດແບບນີ້, ສະພາບການແບບນີ້, ມະຫາອຳນາດເຂົາຕ້ອງການສຽງ, ເຂົາຕ້ອງການມວນຊົນ. ເປັນໜີ້ຈີນເທົ່າໃດລຸງ? ລຸງຄິດວ່າຫຼາຍໝື່ນລ້ານ. ຫຼາຍໝື່ນລ້ານວ່າເທົ່ານັ້ນແຫຼະ. ເປັນໜີ້ຈີນນີ້ບໍ່ຕ່ຳກວ່າ 15 ພັນລ້ານ ບໍ່ຕ່ຳກວ່າແລ້ວ. ລົດໄຟນີ້ເຮົາກໍຮູ້ແລ້ວວ່າ ເປັນໜີ້ 5-6 ພັນລ້ານແລ້ວ ຫຼື 7 ພັນລ້ານແລ້ວ, ທັງດອກເບ້ຍລວມເຂົ້າໄປເປັນໝື່ນໆລ້ານເນາະ. ນີ້ ມັນເປັນໜີ້ຈີນ ແລ້ວຍັງເປັນໜີ້ອື່ນໆອີກ, ໃຊ້ບໍ່ໄດ້ ເຂົາຍຶດເອົາຊັບສົມບັດ. ດັ່ງນັ້ນ ຂ້າພະເຈົ້າໄດ້ຍິນວ່າ ລັດຖະບານໃນປັດຈຸບັນນີ້ ເຊີນທ່ານທັກສິນມາເວົ້າ. ທັກສິນບອກວ່າຕ້ອງຈັດການກັບຫວ້າແດງ, ຂໍອະນຸຍາດຈັດການກັບຫວ້າແດງວ່າຊັ້ນ. ແຕ່ຫວ້າແດງນັ້ນເປັນໃຜບາດນີ້? ຫວ້າແດງເປັນ proxy ຂອງຈີນ. ຖາມວ່າທ່ານທັກສິນຊິໄປປາບໄດ້ບໍ່? ຂ້າພະເຈົ້າກໍງົງຢູ່ວ່າ ມືໜຶ່ງຈັບມືກັບຈີນ, ມືໜຶ່ງຊິໄປປາບຈີນ, ມັນຊິເຮັດໄດ້ບໍ່? ທາງປາບຈີນ, ປາບຜະເດັດການ, ປາບຢາປັງຕານິນນີ້ນະ, ປາບພວກນີ້ຕ້ອງຈັບມືກັບອາເມລິກາເດ້. ມັນຕ້ອງຈັບມືກັບອາເມລິກາ. ເອເຊຍປາຊີຟິກເຂົ້າມາແລ້ວນະ, ແຕ່ວ່າທ່ານທັກສິນຍັງງົມຢູ່ວ່າຊິໄປເອົາລາວ, ໄປເອົາທະຫານລາວ, ໄປເອົາຄົນທ້ອງຖິ່ນ, ໄປເອົາທະຫານໄທໄປຕີກັບຫວ້າແດງ. ຄັນເອົາອາເມລິກາມານະ, ອາເມລິກາເຂົາປາບຫວ້າແດງໄດ້ງ່າຍໆ, ເຂົາປາບໄດ້ງ່າຍໆ, ເຂົາປາບຈີນໄດ້ງ່າຍໆ, ເພາະວ່າຈີນເປັນຄົນຜະລິດ. ສະບາຍດີປຣີດາ. ທ່ານທັກສິນວ່າຊິໄປຮ່ວມມືກັນປາບຫວ້າແດງ, ຈະປາບໄດ້ໄງ? ຫວ້າແດງມັນເປັນອາວຸດຂອງຈີນ, ມັນເປັນຄົນຂອງຈີນ, ມັນເປັນມືມືດຂອງຈີນ, ມັນເປັນມືມືດຂອງພວກຄອມມິວນິດ, ແຕ່ພວກທ່ານຈັບມືກັບເຂົາຢູ່. ມືໜຶ່ງຈັບ, ມືໜຶ່ງຈະປາບ, ມັນຈະປາບໄດ້ຍັງໄງ? ຜົມກໍງົງນະ ນ້ອງທະນາພອນ. ມື້ໜຶ່ງຈັບມືກັບຈີນຢູ່ ຢາກຮ່ວມມືກັບຈີນ, ມື້ໜຶ່ງຢາກຈະປາບ. ຈີນເຂົາມືສີ່ມື, ເຂົາມີສີ່ມືນະ. ມືສົກກະປົກຂອງເຂົາມີສີ່ມືນະ. ພຣັອກຊີຂອງເຂົາ ວ້າແດງກໍໃຊ່ ພະມ້າແດງກໍໃຊ່ ອະໄລກໍທຸກຢ່າງເປັນຂອງເຂົາ. ນີ້ ທຸກສິ່ງທຸກຢ່າງເລື່ອງອາວຸດນັ້ນເປັນຂອງເຂົາ. ເຂົາໃຊ້ມືປ້ວນ ມືສົກກະປົກນັ້ນໄປ. ເຂົາເປັນຜູ້ສ້າງປັງຕານິນມອບໃຫ້ຄົນພວກນີ້. ເຂົາເປັນຜູ້ຄົ້ນຄວ້າແລ້ວເອົາພວກນີ້ມາປະກອບ ຢາປັງຕານິນແຜ່ສະບັດໄປທົ່ວທີບ. ຈີນເປັນຄົນຜະລິດ. ຖ້າເຈົ້າບໍ່ຕໍ່ຕ້ານຈີນນັ້ນ ຢາບ້າກໍແຜ່ລົງມາຖ້ວມຫົວເຈົ້າຫັ້ນແຫຼະ. ອັນນີ້ເວົ້າຄວາມຈິງ. ແໝ ເປັນນັກການເມືອງນະ ເຫັນໄດ້ກໍວ່າຈະໄປປາບວ້າແດງ. ມັນໄມ່ໃຊ່ຂຸນຊ່ານະນີ້ນະ ວ້າແດງນະ. ຂຸນຊ່າທະຫານໄມ່ເຍີະ ໂອເຄ ທະຫານມັນໄມ່ເຍີະ ປາບໄດ້. ອາເມລິກາໃຫ້ເງິນເທີເຍີະ ໄປປາບ. ຄິດເໝືອນສະໄໝສົງຄາມປີ 1960 ລຸງກໍງົງນະ ຂໍໂທດນະທ່ານ. ລຸງສຸນທະລາງົງ ວ່າຈະໄປປາບວ້າແດງ, ຊິເອົາທະຫານລາວໄປປາບວ້າແດງ, ທະຫານໄທໄປປາບວ້າແດງ. ຖ້າຕັດສິນໃຈ ຖ້າຕັດສິນໃຈນະ ຮ່ວມກັບອາເມລິກາ ຕໍ່ຕ້ານອິດທິພົນເລື່ອງຢາເສບຕິດ, ອາເມລິກາເຂົາຕໍ່ຕ້ານຢູ່ແລ້ວ. ງົບປະມານເຂົາກໍຈະໃຫ້, ອາວຸດເຂົາກໍຈະໃຫ້, ການທະຫານເຂົາກໍຈະໃຫ້, ອຳນາດທ້ອງຖິ່ນເຂົາກໍຈະໃຫ້. ນີ້ ມັນຈະວ່າງ່າຍກວ່າເຫຼີ? ຢາເສບຕິດ, ໄພພິບັດອັນໜັກທີ່ສຸດຂອງປະເທດໄທ ປະເທດລາວ ຄືຢາເສບຕິດ. ແກ້ງຄໍເຊັນເຕີກໍເປັນຂອງຈີນ. ຄຳພູດບາງຄົນໄມ່ຮູ້ຈັກວ່າຈີນເທົານັ້ນມາຈາກໄຫນ. ຈີນເທົາກໍຈີນແດງນັ້ນແຫຼະ. ຈີນຢາເສບຕິດກໍຈີນແດງນັ້ນແຫຼະ, ວ້າກໍຈີນແດງນັ້ນແຫຼະ. ເປັນເຄື່ອງມືຂອງເຂົາ, ເຄື່ອງມືຂອງຄອມມິວນິດ ທຳລາຍໃຫ້ເຈົ້າອ່ອນແອກ່ອນ, ໃຫ້ເຈົ້າແຕກແຍກກ່ອນ, ແລ້ວເຂົາຈະມາຍື່ນມືເຂົ້າມາ. ມັນເປັນກົນອຸບາຍ, ເປັນນະໂຍບາຍ, ເປັນຍຸດໂທບາຍ. ມັນເປັນລະຄອນນ້ຳເນົ່າ. ປາກເຂົາກໍວ່າດີນຳເຈົ້າ, ແຕ່ເຂົາຈະທຳລາຍອຳນາດຂອງເຈົ້າ, ອຳນາດທາງການເມືອງໃນພູມິພາກ. ເຂົາຈະໃຫ້ເກງຂາມກັບຈີນ. ແໝ ຈີນນີ້ອາວຸດເຍີະ, ອາວຸດເຍີະ, ຄົນເຍີະ, ເງິນເຍີະ, ເຮົາຕ້ອງກົວຈີນນະ. ເຮົາໄມ່ຕ້ອງໄປກ່ຽວຂ້ອງກັບອາເມລິກາ. ມັນບອກ ຖ້າໄປກ່ຽວຂ້ອງກັບອາເມລິກາແລ້ວ ເຮົາຕັດກັນການຄ້າຂາຍ. ເມື່ອກ່ອນເດ້ຊັ້ນ ຈີນຫິວຊິຕາຍ ເຂົ້າບໍ່ມີກິນ, ຄົນໄທເອົາເຂົ້າໄປໃຫ້ກິນ. ຈຳໄດ້ໄໝ? ຄົນໄທໄມ່ຂາຍເຂົ້າໃຫ້ຈີນຕາຍ. ຈຳໄດ້ໄໝ? ດັ່ງນັ້ນແຫຼະພີ່ນ້ອງ ຊິໄປປາບວ້າແດງ. ຂ້າພະເຈົ້າໄດ້ຍິນທ່ານທັກສິນວ່າຊິໄປປາບວ້າແດງ, ຂ້າພະເຈົ້າຫົວໃນໃຈກາກ ກາກ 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 ກາກ. ນີ້ ການຊິປາບວ້າແດງນັ້ນຕ້ອງເອົາ DEA ຂອງອາເມລິກາ, ເອົາອຳນາດອາເມລິກາເຂົ້າມາທາງການເມືອງ, ເຮົາຈະປອດໄພດີກວ່າ. ເຈົ້າຊິໃຊ້ວິທີໃດຈັດການກັບວ້າແດງ? ເພາະວ້າແດງເປັນຈີນແດງ. ເຈົ້າເອົາອະໄລໄປຕໍ່ລອງກັບເຂົາ? ໃຫ້ອາເມລິກາມາເກັບລະເບີດທີ່ຍັງບໍ່ແຕກໄວ້ພໍມຶງແດ່ວ່າຊັ້ນ. ໂອ້ຍ ຄຳຮຸ່ງເອີຍ ຢ່າຫາກິນເດີ. ອັນພວກລາວແດງນີ້ກໍ ໂອ້ຍ ຕາມຫາກິນນຳລະເບີດບັກຜີບ້າ. ເຂົາເອົາເງິນໃຫ້ມຶງ 50 ປີມາແລ້ວ ໄປເກັບລະເບີດຫັ້ນນະ. ບັກຊາດຄວາຍເອີຍ ມຶງຈະມາຕາບອດຫູໜວກກະດັກກະເດຍແທ້ເນາະ, ມຶງຈະມາດັກດານກະດັກກະເດຍແທ້ເນາະ ບັກຄຳຮຸ່ງ ທຳມະວົງ. ມຶງຮຽນມາຈາກຖ້ຳວຽງໄຊບໍ? ມຶງຕາບໍ່ເຫັນ.